ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 28 ዲሰምበር ሰነት 2022 ዱሉይ ለሀለ አክባር እቀርብ እግልኩም። ከክመ ልሙድ ርእስ አክባር። አቅሊም ዐንሰበ ካድም ሐረስቶት ዲብ ሕፍዘት ማይ ወትርበት እግል ልትደቀብ ሊከት ቀደመት። እት ጋሽ ባርከ ተእሂል ክልኩል ንዋይ ወብቅል ልትሀየብ። እት ሐጋት ተእሂል እግል መደርሲን ተሀየባ። ምን አክባር ካርጅ፣ ሩስያ ዲብ ገሌ ድወል ምውዳቅ ጸሓይ መኔዕ ቀረረት። ቅርሲስ እት አሜሪከ ወከናዳ መደረት አጅራ። አርሜንያ ወአዘርቢጃን ዲብ ክላፍ ሕዱድ አትያት ህለያ። ምን አርእስ አክባር ዲብ ተፋሲሉ። እት አቅሊም ዐንሰበ እተይ እብ ብዝሒሁ ምን ገብእ ወኑዕየቱ እግል ሊዚድ ሐረስቶት እብ መሰባል እግል ልክደሞ መትፋቀዲ ትቀደመ። ዝያድ ተፋሲል ናይ እሊ ከበር ምን ሓምድ አቡበከር። እተይ ሐርስ እብ ብዝሔሁ ወነውዕየቱ እግል ልዕቤ ሐረስቶት እት ሕፍዘት ማይ ወትርበት እብ መሰባል እግል ልክደሞ፣ ናይ ዶሉ መስኡል ቅስም ሐርስ ወአራዲ እቅሊም ዐንሰበ አሰይድ ገብረመስቀል ተወልደ አትፋቀደ። እት ዮም 27 ዲሰምበር እት መዲነት ከረን እተ ገአ ህድግ አሰይድ ገብረመስቀል፣ ሸቅየት ብንየት ተሕትየት ሐርስ፣ ሸቅየት አክረት፣ አሸረዐት ወከዳናት ዝያድ መትሐሳር እግል ልትሀየቡ ትወሰ። ሓለት ከረም እበ ከስስ እተ ትቀደመ ተቅሪር፣ ዮም ዓመት ዝላም እንደ አከረት ክም አንበተት ወአጊድ ሰበት አትካረመት ለእተይ ክምሰል ለልትሐዘ ክምሰል ኢኮን ሸረ፣ በደሎት ዘሪእ ወመትነፍዖት ዘሪእ ወጂብ ክምሰሌሁመ መትነፍዖት ሽፍር ጠቢዐት ዝያድ መትሐሳር እግል ልትሀየቡ አትፋቀደ። እብ ደረጀት እቅሊም ምነ ተሐረሰ ዝያድ 55 አልፍ ሄክታር ለ87 ምእታይት እክል፣ 7 ምእታይት ቅርጡጥ፣ 6 ምእታይት ህዬ ዘይት ክምሰል ዘረአ እተ ትቀደመ ተቅሪር ተሐበረ። ልክነት ሀላ እተይ መዓር እግል ሊዚድ ክል ሐረስታይ እብ ሑድ ኦሮ ቀፎ ክም መልክ እግል ልግበእ፣ ተዋብ ወዐቦት ደወርህ እግል ልደቀብ ክምሰሌሁመ መትነፍዖት መገጎ አድሐነት እግል ልውሳእ እት መፋሀመት በጽሐ። ደንጎበ መሻርከት እተ ትቀደመ ተቅሪር ግራረ ወደው ህድግ፣ እት ሸዋርዕ ልትዘበ ለሀለ ኢቃኑንያይ ወበቃዐቱ ለኢተአከደ አድውየት እግል ልትከራ፣ ለኢትመርመረ ሐሊብ እት ዕዳገ ልትዘበ ሰበት ሀለ መራቀበት እግል ትግበእ ቱ፣ ትርበት ወማይ እግል ልትሐፈዝ ለገብእ ወራታት እግል ልትደቀብ፣ መጋደ አላት ኬዋ ሕሉል እግል ልትባሰር እሉ፣ ፍድኢት ለኢነስአ ንዋይ እግል ልንሰእ፣ ክምሰሌሁመ ምስል ናይ ሽቁል ሰብ ሽርከት ለገብእ መትዓዋን እግል ልትደቀብ ፋነው። ሐምደካ ሓምድ አቡበከር። ናይ መንጠቀት ከደማት ራቀቦት ፈሬዕ ውዛረት ሐርስ አቅሊም ጋሽ በርከ ዲብ አሀምየት ክልኩል ንዋይ ወብቅል ወፍገሪቱ ለረከዘ ተእሂል ዲብ ስነይ ሀበ። እግል ወቀሎት ፈሀም ናይላ ምን ምዴርያት ስነይ ወሀይኮተ ለትፋገረው ናይ ሽቁል ሰብ ሽርከት ለአትሀየበ ተእሂል ፈሀም እት አሀምየት ክልኩል ንዋይ ወብቅል እንደ ትወቀላ፣ እብ ለትፈናተ መናጊእ ናይላ አቅሊም ለተአቴ ፍገሪት ብቅል ንዋይ ወራቀቦት ሕማማት መዐደይ ሕዱድ ወሸትል ዲብ ክርዐት እብ ፈዛዐት እግል ሻረኮት ቱ። መስኡል ውሕደት ራቀቦት ርዝቅ ብቅል አሰይድ አብርሀለይ ሀይለ ሚካኤል፣ እት አዋጅ ክልኩል ብቅል ዕልብ 156/2006 እንደ ረከዘ፣ መደረት ናይላ እምበል ገበይ ቃኑንየት ለልአቴ ብቅል ወፈርያቱ ዲብ ዓፍየት መጅተማዕ ወድዋር እብ ተፋሲል ወድሐ። መስኡል ውሕደት ራቀቦት ርዝቅ ንዋይ አሰይድ ሰዐረ አብርሃም እብ ተረቱ፣ ለልዐዴ ሕማማት ንዋይ እግል ልትከረዕ ምን ካርጅ አስክ ዐድ ለልአቴ ንዋይ ልግበእ ወፍገሪቱ መታብዐት እግል ትግበእ ቱ አትፋቀደ። ሙዲር ምዴርየት ስነይ አሰይድ ስዩም ገብረየሱስ እብ ጀሀቱ፣ ክሎም ናይ ሽርከት አጅህዘት ሕኩመት አሀምየት ራቀቦት እበ መዐደይ ሕዱድ ለልአቴ ብቅል ንዋይ ወፍገሪቱ እብ ዋጅብ እንደ ፈሀመው እግል ልትከረዕ ዶሮም እግል ለአዚዶ ትፋነዮም። እት ምዴርየት ሐጋት በቃዐት ተዕሊም እግል ትትወቀል ለሰደ ተእሂል ምን ዮም 5 አስክ ዮም 24 ዲሰምበር እግል 325 መደርስ ተሀየበ። እሊ እግል ሰለስ ሳምን ዲብ ክርምድ፣ በጉ፣ ግላስ ወዐሸረ ለአትሀየበ ተእሂል፣ ዲብ አዳለዮት ስታት ወፈዓልየቱ፣ እዳረት ፈስል ወደረሳ፣ አግቡይ ተድሪስ ወጌማም ወራታት ሸቅሉ፣ አክላቅያት ክምሰልሁመ ዶር ሰብ ሽርከት ዲብ አደቀቦት ተዕሊም ለልብል አርእስ ለሸምል ዐለ። መስኡል መክተብ ተዕሊም እት ምዴርየት ሐጋት እስታዝ እድሪስ ዐብዱ፣ ለተእሂል ዲብ ጠወሮት በቃዐት ተዕሊም ወመደርሲን ለሀለ እግሉ ዶር ቀሊል ክምሰል ኢኮን ዲብ ሸሬሕ፣ እት አትመቃርሖቱ ለከድመው ጀሃት እግሎም ሐመዳ። ምነ ተእሂል ሀበው መስኡል ውሕደት መዳርስ ካልአይት ደረጀት አቅሊም ዐንሰበ መምህር ተክለሰንበት ዘርአይ፣ መደርሲን ታክያት ተቅይር ክምሰልቶም እት ሸሬሕ፣ ስቱት ለሀለ መሻሬዕ ተዕሊም እብ ዋጅብ እግል ልትሰርገል እብ መትሐሳር ዛይድ እግል ልክደሞ ትወሰ። ተእሂል ለነስአው መደርሲን እብ ተረቶም ለእግሉ ረክበው ተእሂል እት እዳረት መዳርስ ወደረሰ ዶር ሰኒ ክምሰልቡ ዲብ ለሐብሮ፣ መጥመጦርለ እግል መደርሲን ለልትሀየብ ተእሂል ለአበረ መዳርስ ወሐዋሹ ሕስር ውቁል እግል ልትሀየቡ እት ለአትፋቅዶ፣ ደለ ምኖም ለትጠለብ እግል ለአግዱ ዱልያም ክምሰልቶም አከደው። ዮም ዓመት ዲብ ምዴርየት ሐጋት መሻረከት ደረሳ እብ 10 ምእታይት ሰበት ዜደት፣ ዕልብ ደረሳ ዝያድ 13,000 ክምሰል በጽሐ፣ ወሳይቅ መክተብ ተዕሊም ናይለ ምዴርየት ለሐብር። እት ምዴርየት ሐጋት ምን ረውደት እስክ ካልአይት ደረጀት ለልትመደዳ 37 መአሰሰት ተዕሊም ህለያ። እት አቅሊም ምግብ ምዴርየት ቲራቮሎ ስካን ሰለስ እዳራት ደዋይሕ እብ መናሰበት ሰነት ሐዳስ 2023 እበ ነስአወ መባደረት፣ እግል 13 ሕጉዛም መዋጥኒን እብ ማል ወዐፍሽ ሰዳይት ወደው እግሎም። ለዲብ እዳራት ደዋይሕ ካምፖ ቦሎ፣ መዐስከር ደንደን ወዊነ ለገአት ሰዳይት፣ እግል ኦሮት ነፈር እብ ሕሳብ 1500 ናቅፋ፣ እብ ጀሜዕ 169,500 ናቅፋ ክምሰልታ፣ ምን እዳራት ለምዴርየት ለአትረከበት ሐብሬ ተአፍህም። እት ምዴርየት አቆርደት 60 አዋልድ ለልትረከበ እቶም፣ 89 ደረሳይ ምግባይት ወካልአይት ደረጀት ፈዛዐቶም እግል ወቀሎት ለአትነዘመ ተእሂል ዕሉም እጅትማዕየት ነስአው። እት ዓዳት ለመድሐራት መስኡል መሕበር ወጠን ሸባብ ወደረሰ ኤረትርያ እተ ምዴርየት ሻብ ሜሮን ገብረሂወት፣ ሸባብ መጥመጦርላ ናይ አካዳምየት ድራሰቶም ዕልም ወምህነት እንዴ ተዐንደቀው፣ እት ኩሉ መጃላት ብናእ ወጠን እብ ፈዛዐት እግል ልሻርኮ፣ መሕበር አውለውየት እንዴ ሀበ ከድም እቱ ክምሰል ሀለ ሐበረ። ሸባብ እት መሕበር እንዴ ትከምከመው ለልትነዘም እግሎም ተእሂል ወብዕድ አብካት እት መናፍዕቶም እግል ለአውዑሉ፣ ዋልዴን ህዬ ውላዶም እግል ለአትናይቶ እት ለአትፋቀደ ሻብ ሜሮን፣ ለተእሂል እግል ልትዐወት ዶር እግል ለቀደመው ሐመዳ። ሙዲር ምዴርየት አቁርደት አሰይድ ኢሳቅ ጥዑም ህዬ፣ ሕኩመት ወጀብሀት ቀድየት ሸባብ ሕስር ውቁል እንዴ ሀበዋ ሸቁ ክምሰል ህለው ዲብ ለሐብር፣ ተእሂል ለነስአው ደረሳ ለእግሉ ደርሰው ደርሰ እብ ፍዕል እግል ልክደሞ እቡ ትፋነዮም። እተ መናሰበት ዲብ ሰነት ድራሰት 2021 2022 ዲብ ወጠንያይ እምትሓን ሳምናይ ፈስል ንቃጥ ውቁል ለአምጸው ደረሳ ጀዋእዝ ነስአው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። ሕኩመት ሩስያ ዲብ እተይ ብትሮል ሩስያ ሕዱድ ዐውል እግል ልግበእ እብ ድወል ምውዳቅ ጸሓይ ለተሐላለፈ ቀራር ዲብ ፍዕል ለአውዐላይሁ ድወል መኔዕ ክምሰል ቀረረት እተን አትአመረት። ሕኩመት ሩስያ እለ ምስዳር ረድ ፍዕል ናይላ እትሓድ አውሮበ፣ አንፋር ድወል መጅሙዐት ሰቦዕ ወአውስትራልያ ፈርያት ሩስያ ላቱ ብትሮል ምን 60 ዶላር ወተሐት እግል በርሚል እግል ልትዘቤ ለሓለፈያሁ፣ ወምን ዮም 5 ዲሰምበር ዲብ ፍዕል እግል ልውዐል ለአትየመመ ሕዱድ ዐውል ክምሰልቱ ሐበረት። እትሓድ አውሮበ ቀደም እላመ ዲብ እተይ ለኢትጫረ ብትሮል ሩስያ መኔዕ ዋዲ ክምሰል ዐለ ለልትዘከር ቱ። ድወል ምውዳቅ ጸሓይ እብ ቀድየት ሐርብ ዩክሬን ዲብ ረአስ ሩስያ ለቀረረያሁ መኔዕ እግደ መደረት ለጀረ እተን ህተን ኖሰን ክምሰልተን ለሸርሐ ተቃሪር፣ እብ ሰበት እሊ ህዬ ዲብ ቀሎት ብትሮል ወጋዝ ክምሰልሁመ አሳስያይ ጠለባት አዝመት እቅትሳድ ሱድፍተን ክምሰል ህሌት ለአፍህም። እትሊ ወክድ ጎና ዲብ እድንያይት ዕዳጋ ዐውል ኦሮት በርሚል ብትሮል ሐድ 80 ዶላር ባጽሕ ክምሰል ሀላመ ልትአመር። እት አሜሪካ ወከናዳ ለትረአ ቅርሲስ እት አዳም ወወራታት እጅትማዕየት ወእቅትሳድ ለአጀርዩ ለሀላ ደረር ሰበት ዜዳ፣ ዕልብ ለሞተው ዝያድ 60 ክምሰል በጽሐት ሸርሐ። እበ እብ ድቁብ በረድ ወወለውል ወተርቅ ለአተሌት እኪት ሓለት ጀው ዝያድ ብዕድ ድዋራት አሜሪካ መደረት ክሪት ዲያ ክምሰል ህሌት መደረት ክሪት እተ ለህሌት መዲነት ቡፋሎ ሌጠ፣ እብ ሑዱ 30 ነፈር ክምሰል ሞተው ተሐበረ። አግደ ክጡጥ መዋሰላት ምድር ልትደበእ ዲብ ሀላ፣ እት ዮም 27 ዲሰምበር ሌጠ 4800 ሰፈርያት ክምሰል ሸጠበ ለአከደ ተቃሪር፣ እግል ዓያድ ልደት ወሰነት ሐዳስ ሰፈር ስቱታም ለዐለው፣ እት መከረዪ ጥያራት ወመሐጣት አቶቡሳት ክሩዓም ክምሰል ህለው ተአመረ። እበ እኪት ሓለት ጀው፣ እተ ሐልፈየ ሰለስ አምዔላት ዝያድ 250 ሚልዮን ስካን ተእሲር ገብእ እቶም ዲብ ሀላ፣ ከደማት ከሀረበት ህዬ ምን ዐስሮታት አላፍ ዓይላት እት ኩርምት ክምሰል ህሌት ለተቃሪር እብ ተውሳክ ለሐብር። አርሜንያ ወአዘርቢጃን። አርሜንያ ወአዘርቢጃን እተ ለአትካሕደን ለሀላ አቅሊም ናጎርኖ ካራባክ ሐዳስ ቅወት ዐስከርየት ፈራ ሰበት ህለያ፣ እተ ድዋራት ለሀለ ነዓር ዝያድ እግል ልትኬለም ክምሰል ቀድር ልትሸረሕ ሀላ። ክልኢተን ለድወል ዲብ ስያደተን ተእሲር ለወደ አፍዓል እቱ ክስአት ሰበት ህለያ፣ እቱ ክስአት ክምሰል ህለያ ወሕድ ሻክያ ወለአትማራ ክምሰል ህለያ ልትሐበር ሀላ። እተ ለአትክሕደን ለሀላ አቅሊም ክልቅት ለህሌት ሓለት ኢመስኩበት፣ አላፍ ስካን ናይለ ድዋራት መሓግዝ አሳስያይ ጠለባት መንበሮ ሳድፎም ክምሰል ሀላ መተቅብለት ለሐብሮ። ዴሽ ክልኢተን ለድወል ዲብ ሰነት 2020 እበ ወደዉ መትባዳል ዘበጥ 6500 ነፈር ክምሰል ቀተለው ተቃሪር ናይለ ወክድ ለሀይ ለሐብር። እምበል እሊመ፣ እተ ሐልፈያ ክልኤ ሰነት ዲብ ፍንጌ ዴሸን መትባዳል ዘብጥ ጋብእ ክምሰል ዐለ ልትአመር። እብ ሰበብለ ለለአትክሕደን አቅሊም፣ እት 1990ታት እበ ቀንጸ ነዓርመ፣ ምን ክልኢቱ ለጀሃት ዝያድ 30,000 ነፈር ክምሰል ቀተለው ናይለ ወክድ ለሀይ ተቃሪር ለአፍህም። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር እብ ድግማን። እት አቅሊም ዐንሰበ ካድም ሐረስቶት ዲብ ሕፍዘት ማይ ወትርበት እግል ልትደቀብ ሊከት ቀደመት። ጋሽ ባርካ ተእሂል ክልኩል ንዋይ ወብቅል ተሀየበ። ሐጋት ተእሂል እግል መደርሲን ልትሀየብ። ሩስያ ዲብ ገሌ ድወል ምውዳቅ ጸሓይ መኔዕ ቀረረት። ቅርሲስ ዲብ አሜሪከ ወከናዳ መደረት ለአጀረ ህላ። አርሜንያ ወአዘርቢጃን ዲብ ክላፍ ሕዱድ አትያት ህለያ። ከሓይሳም ወሓይሳት መተቅበላትና ለእግል ዮም ምሴት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጅ።